ມື້ວານໄປງານສົບພະມໍລະນະພາບ ຫຼວງປູ່ລີ ມໍລະນະພາບ ກະຢູ່ວັດສິລິມົງຄົນວະລາລາມ ກະທາງອອກຕົນຍາດໂຍມບ້ານເຮົາກະຮ່ວມທຳບຸນ ມີຜັກ ມີເຂົ້າ ມີແນວຢູ່ແນວກິນ ເອົາໄປກະເຕັມຄັນລົດໜຶ່ງ ແລ້ວກະປັດໄຈລວບລວມໄປທຳບຸນນຳເພິ່ນກະ 5800 ບາດ 5800 ບາດ ກະຄູບາກັນຍາກັບໃຫຍ່ໂດກະເປັນຕົວແທນໄທບ້ານ ກະເອົາໄປມອບຖວາຍໃຫ້ເພິ່ນຮຽບຮ້ອຍ. ກະມີເອື້ອຍຕ່ອຍ ເອື້ອຍຕ່ອຍເພິ່ນກະເອົາປັດໄຈມາຖວາຍອີກ 6000 ບາດ. ອັນເພິ່ນວ່າຊິໄປເຮັດໂຮງທານ ເຮັດໂຮງທານກະເພາະປາ ບາດນີ້ກະບໍ່ວ່າງ ກະເລີຍ ອັນ ເອົາປັດໄຈມາຖວາຍ ຖວາຍ ເພິ່ນກະແຈ້ງມາວ່າ ແລ້ວແຕ່ຊິເຮັດຫຍັງ ແລ້ວແຕ່ຊິເຮັດຫຍັງ ຂ້ອຍກະເລີຍບໍ່ໄດ້ເອົາເງິນຂອງເພິ່ນໄປທານຕໍ່ກັບງານສົບ ກະເລີຍເອົາໄປຊື້ເຫຼັກ ແຜ່ນເຫຼັກທີ່ຊິມາຍຶດຕີນເສົານີ້ລະ ແຜ່ນເຫຼັກນຳແດ່ ເຮັດນຳງານກໍ່ສ້າງພາຍໃນວັດ. ບັດນີ້ກະທາງແລັດເພິ່ນກະໄດ້ແຈ້ງມາ ໄດ້ຄຸຍເວົ້າກັນຟັງວ່າ ອ້າຍສິດເພິ່ນຊິຂາຍໄມ້ ໄມ້ຍາງ ໄມ້ຍາງເປັນໄມ້ຂອງເພິ່ນທີ່ເພິ່ນເຄີຍຊື້ໄວ້ນະ. ບັດນີ້ເພິ່ນກະເລີຍຢາກຂາຍ ຖ້າແມ່ນທາງວັດຊິຊື້ ກະເລີຍເຫັນວ່າມັນກະຈຳເປັນທີ່ຕ້ອງໃຊ້ໄມ້ຍາວຢູ່ ເຮົາກະຍັງບໍ່ພໍເປັນເຄື່ອງເທິງຫຼັງຄາ ກະເລີຍວ່າຊິຊື້ ລາວກະຂາຍໃຫ້ 13,000 13,000 ກະເລີຍໃຫ້ຜູ້ຊ່ວຍຈ່າຍ ຜູ້ຊ່ວຍຈ່າຍພາກັນໄປຖອນເງິນມາ ກະມາຈ່າຍເພິ່ນຮຽບຮ້ອຍແລ້ວ ໃຫ້ແລັດເປັນຄົນໄປຈ່າຍ ກະຮຽບຮ້ອຍແລ້ວ. ອັນນີ້ກະພໍດີບິນທະບາດກະອຸ້ຍລວມ ເພິ່ນກະຮ່ວມທານມາ 400 ແລ້ວກະຄູບາກັນຍາກະຮ່ວມທຳບຸນຊື້ໄມ້ມາອີກ 1000 ນະຄັບ ແລ້ວກະຍາດໂຍມທີ່ເຮັດບຸນເຮັດທານກ່ຽວກັບໄມ້ກໍຊິໄດ້ບັນທຶກລົງໄວ້ ຖ້າເປັນຈຳນວນເງິນທີ່ຫຼາຍກໍຊິໄດ້ເອົາເຂົ້າບັນຊີໄວ້ນຳ ເພາະວ່າທີ່ຖອນມາກໍຖອນມາສະເພາະແຄ່ໃຊ້ຈ່າຍໃນງານສະເພາະ ບໍ່ໄດ້ເອົາອອກມາຫຼາຍ. ການເບີກຖອນເງິນ ກໍຊິໄດ້ແຈ້ງໃຫ້ຍາດໂຍມຟັງເນາະ ກໍໃຫ້ສະບາຍໃຈ ແລ້ວກໍໃຫ້ໄດ້ຊາບໄດ້ຮູ້ຈັກນຳ. ບັນຊີເງິນຂອງວັດເຮົາກໍມີສອງບັນຊີ ຂອງອອມສິນ ອອມສິນນີ້ກໍຈະມີຜູ້ຊ່ວຍຈ່າຍ ແລ້ວກໍລຸງກະຕັນເປັນກຳມະການເບີກຖອນ ສອງໃນສາມ ຄັນແມ່ນຜູ້ຊ່ວຍຈ່າຍບໍ່ວ່າງກໍໃຫ້ລຸງກະຕັນພາໄປ ຄັນລຸງກະຕັນບໍ່ວ່າງກໍໃຫ້ຜູ້ຊ່ວຍຈ່າຍພາໄປ ຫຼືວ່າໄປພ້ອມກັນກໍໄດ້ນະ ກໍຈະເປັນບັນຊີຫຼັກຂອງວັດ. ແລ້ວກໍອີກບັນຊີໜຶ່ງກໍຈະເປັນບັນຊີຂອງທະນາຄານກຸງເທບ. ອັນນີ້ກໍຈະມີກຳມະການກໍຄືອ້າຍກ້ານນະຄັບ ຈະເລີນ ມາກະຖິນ ແລ້ວກໍ ອບຕ ປະຢູນ ມາກະຖິນ ເປັນກຳມະການ ແລ້ວກໍມີຂ້ອຍລວມກັນນະ. ບັນຊີນີ້ເປີດໄວ້ສຳລັບຮັບບໍລິຈາກ ຫຼືວ່າມີການທຳບຸນ ຫຼືວ່າໃຜສະດວກທີ່ຊິທຳບຸນ ແຕ່ກໍມີການບັນທຶກທຸກເດືອນ. ແຕ່ບັນຊີນີ້ບໍ່ຄ່ອຍມີຄົນບໍລິຈາກເຂົ້າມານະຄັບ. ກໍມີເງິນຢູ່ 2,095 ບາດນະ ແຕ່ລະເດືອນ ແຕ່ລະເດືອນກໍຊິມີສ່ຳເກົ່າ ແຕ່ກໍລົງບັນທຶກທຸກເດືອນນະ ເພາະວ່າກໍພໍດີທາງຜູ້ຊ່ວຍຈ່າຍ ຫຼືວ່າລຸງກະຕັນ ແຕ່ກີ້ ຕ່ກີ້ກໍຊິພາໄປໄດ້ງ່າຍຫັ້ນນະຄັບ ກໍຊິພາໄປງ່າຍ ກໍເລີຍເອົາເງິນຫຼັກສ່ວນຫຼາຍໄວ້ໃນບັນຊີນີ້ນະຄັບ ກໍເລີຍໃຊ້ເປັນບັນຊີນີ້ ກໍບອກກ່າວຍາດໂຍມໃຫ້ຮູ້ຈັກນຳນະຄັບ. ຂໍອະນຸໂມທະນາເດີ ຜູ້ໃດຖ່ານໄມ້ ແຕ່ວ່າປັດໄຈກໍຊື້ແລ້ວແຫຼະຄັບ ຖ້າມັນຫຼາຍກໍຊິເອົາເຂົ້າບັນຊີໄວ້ ກໍຊິໃຊ້ຈ່າຍນຳວັດບາງສ່ວນນະຄັບ. ໂຍມລັດກໍມາແຈ້ງວ່າແກັດເບິດ ກໍເຕີມແກັດ 400 ນະຄັບ. ກໍຂໍອະນຸໂມທະນາຕົນຍາດໂຍມສູ່ຜູ້ສູ່ຄົນນະຄັບ ຄູບາອາຈານທີ່ຮ່ວມທຳບຸນກັບວັດກັບວາ ແລ້ວກໍຊ່ອຍດູແລວັດນຳກັນ ຂໍອະນຸໂມທະນາສາທຸເດີຄັບ. ຕໍ່ໄປກໍຕັ້ງໃຈຮັບພອນ.